ܗܘܝܬܘܢ ܒܪܝܟܬܐ ܩܐ ܕܐܢܝ ܕܠܐ ܝܗܘܐ ܐܬܐ ܠܗܘܢ ܚܕ̈ܬܐ. ܐܝܡܢ ܦܪܩܚ ܝܐ ܡܪܝܐ ܡܢ ܕܐܝܐ ܢܦܣܢ ܒܩܛܥܐ ܝܠܗ. ܡܪܝܐ ܦܪܩ ܠܢ ܡܢ ܕܐܗܐ ܓܘܪܒܐ. ܚܙܚ ܐܝܡܢ ܒܬ ܗܘܝܐ. ܠܗܒܝ ܒܡܪܝܐ، ܣܠܡܬ ܝܬܘܢ ܟܠܘܟܘܢ، ܬܫܒܘܚܬܐ ܠܡܪܝܐ، ܪܒܐ ܒܚܕܝܐ ܝܘܢ ܚܙܝܬܘܟܘܢ. ܐܡܝܢ. ܐܡܝܢ. ܓܠܕܐ ܝܠܗ ܗܘܐ ܚܕܟܡܐ ܡܢܘܟܘܢ ܬܦܝܩܢ، ܐܝܢܐ ܠܐ ܒܟܠܘܟܘܢ، ܐܝܢܐ ܬܫܒܘܚܬܐ ܠܡܪܝܐ ܝܗܒ ܠܗ ܦܪܣܬ ܩܬܝ ܐܕܝܘܡ. ܐܢܐ ܠܐ ܝܘܢ ܗܘܐ ܬܚܡܢܐ ܩܕ ܐܕܝܘܡ ܐܢܐ ܗܘܐ ܠܐܟܐ. ܐܝܢܐ ܐܚܢܢ ܠܐ ܝܕܥܢ ܩܡ ܬܪܝ ܝܘܡܢ̈ܐ ܐܝܬ ܗܘܐ ܠܢ ܬܫܡܫܬܐ. ܟܠܘܟܘܢ ܒܝܕܥܝܐ ܝܬܘܢ ܐܚܘܢܐ ܒܝܢܘ ܫܘܢܝ ܠܗ ܡܢ ܕܐܢܐ ܚܝ̈ܐ. ܐܡܝܪܝ ممكن ܐܚܘܢܐ ܩܫܐ ܪܘܒܪܬ ܐܡܝܪܗ ܗܘܐ ܒܬ ܐܬܢ، ܐܝܢܐ ܚܪܬܐ ܩܪܐ ܠܗ ܩܬܝ ܡܢ ܢܓܣܬܢ. ܠܐ ܡܨܐ ܡܘ ܝܠܗ ܡܟܠܝܬܐ، ܠܐ ܐܬܐ ܠܗ. ܐܝܢܐ ܡܪܝܐ ܗܘܐ ܡܢܗ، ܐܝܟܐ ܕܝܠܗ ܒܚܝܠܐ ܕܡܪܝܐ ܢܛܪ ܠܗ ܚܡܝ ܠܗ. ܐܡܝܢ. ܨܠܚ ܒܘܬ ܕܝܗ. ܟܠܚ ܠܐܩܠܢ ܐܢܝ ܕܡܨܝ ܩܟܠܝ، ܐܢ ܠܐ ܡܨܝ ܠܐ، ܐܢ ܠܐ ܡܨܝ ܗܪ ܝܬܒܝ، ܬܦܘܬ ܠܐ ܝܕܥ، ܐܢ ܠܐ ܡܨܝ ܗܪ ܝܬܒܝ، ܐܢ ܒܣܡܐ ܠܘܟܘܢ. ܓܠܝܢܐ، ܟܬܒܐ ܐܚܪܝܐ، ܩܦܠܐܘܢ 21. ܓܠܝܢܐ، Revelation, chapter 21. ܟܠܘܟܘܢ ܣܘܪܝܝܐ ܒܝܕܥܝܐ ܝܬܘܢ، ܒܚܫܒܢ ܠܝܬ ܠܢ ܚܕ، ܟܡܐ ܣܚܬܝ ܩܪܝܐ ܠܗ ܒܠܫܢܐ ܕEnglish. Chapter 21, verse 1 to 5, please. Five verses. First five verses. Can you go ahead? Yeah. Then I saw a new heaven and a new earth. For the first heaven and the first earth had passed away, and there was no longer any sea. I saw the holy city, the new Jerusalem, coming down out of heaven from God. Hallelujah. Prepared as a bride beautifully dressed for her husband. And I heard a loud voice from the throne saying, "Now the dwelling of God is with men, and he will live with them. They will be his people, and God himself will be with them and be their God. He will wipe every tear from their eyes. Hallelujah. There will be no more death or mourning or crying or pain, for the old orders of things has passed away." ܗܪ ܚܕ ܛܪܦܐ، chapter 22, verse 5، ܓܪܓܐ ܕ5، 22:5، ܚܕ ܓܪܓܐ. There will be no more night. They will not need the light of a lamp or the light of the sun, for the Lord God will give them light. Amen. And they will reign forever and ever. ܩܪܢ ܠܗ ܒܠܫܢܐ ܕܓܢܢ، 21 ܡܢ 1 ܗܠ 5. ܒܐܡܪܐ: ܚܙܐ ܠܝ ܫܡܝܐ ܚܕܬܐ ܘܐܪܥܐ ܚܕܬܐ. ܣܒܒ ܗܝ ܫܡܝܐ ܐܝܐ ܕܓܘܘܟ ܐܝܐ ܒܬ ܐܙܠܐ. ܟܠ ܡܢܕܝ ܒܬ ܗܘܐ ܚܕܬܐ. ܫܘܠܢ̈ܐ ܥܬܝܩ̈ܐ ܒܬ ܥܒܪܝ، ܟܠ ܡܢܕܝ ܒܬ ܗܘܐ ܚܕܬܐ ܓܘ ܡܫܝܚܐ. ܒܐܡܪܐ ܣܒܒ ܗܝ ܫܡܝܐ ܩܕܡܝܬܐ ܘܐܪܥܐ ܩܕܡܝܬܐ ܙܝܠ ܠܗܘܢ، ܗܝܟ ܡܢܕܝ ܠܐ ܦܐܫ ܚܙܝܐ ܡܢ ܕܗܝ ܩܕܡܝܬܐ، ܘܝܡܐ ܠܐ ܗܘܐ ܡܢܕܪܫ. ܘܕܗܝ ܡܕܝܢܬܐ ܩܕܝܫܬܐ، ܐܘܪܫܠܡ ܚܕܬܐ. ܐܗܐ ܐܘܪܫܠܡ ܕܝܠܗ ܦܠܫܐ ܒܚܙܝܐ ܝܬܘܢ ܦܠܣܛܝܢܝ̈ܐ ܘܝܗܘܕܝ̈ܐ ܘܟܠ ܕܘܢܝܐ، ܐܝܐ ܕܐ ܒܬ ܐܙܠܐ، ܐܝܐ ܥܬܝܩܬܐ ܒܬ ܗܘܝܐ، ܒܬ ܐܙܠܐ. ܚܙܐ ܠܝ ܒܨܠܝܐ ܡܢ ܫܡܝܐ ܡܢ ܐܠܗܐ ܗܘܕܪܬܐ ܐܘܪܫܠܡ ܚܕܬܐ، ܐܝܟ ܟܠܬܐ ܣܘܩܠܬܐ ܠܓܘܪܗ. ܘܫܡܥ ܠܝ ܩܠܐ ܓܘܪܐ ܡܢ ܫܡܝܐ: ܗܐ ܡܫܟܢܐ ܕܐܠܗܐ ܥܡ ܒܢܝ̈ܢܫܐ. ܒܝܬܐ ܕܐܠܗܐ ܥܡ ܒܢܝ̈ܢܫܐ ܓܘ ܕܗܝ ܐܘܪܫܠܡ ܚܕܬܐ، ܠܐ ܓܘ ܕܐܗܐ ܥܬܝܩܬܐ. ܘܒܬ ܫܪܐ ܥܡܝܗܝ، ܚܙܝܡܘܢ ܬܡܐ ܠܐ ܫܒܩ ܠܢ، ܥܡܢ ܒܬ ܗܘܐ. ܘܐܢܝ ܒܬ ܗܘܝ ܛܝܦܐ ܕܝܝ. ܛܘܒܐ ܠܕܗܘ ܕܐܕܝܘܡ ܩܒܠ ܠܗ ܡܫܝܚܐ ܩܕ ܗܘܐ ܛܝܦܐ ܕܐܠܗܐ، ܩܕ ܚܝܐ ܗܘ ܝܘܡܐ ܥܡ ܡܪܢ ܓܘ ܕܗܝ ܐܘܪܫܠܡ ܚܕܬܐ. ܐܢܝ ܒܬ ܗܘܝ ܛܝܦܐ ܕܝܝ ܘܐܠܗܐ ܒܓܢܗ ܥܡܝܗܝ ܒܬ ܗܘܐ ܐܠܗܝܗܝ. ܠܐ ܗܘܐ ܐܠܗ̈ܐ ܐܚܪ̈ܢܐ ܘܡܠܟ̈ܐ ܐܚܪ̈ܢܐ ܘܓܘܪ̈ܢܐ ܐܚܪ̈ܢܐ. ܐܠܗܐ ܒܓܢܗ. ܓܪܓܐ ܕ4 ܒܐܡܪܐ: ܒܬ ܡܫܐ ܟܠ ܕܡܥܬܐ ܡܢ ܥܝܢܝܗܝ، ܘܡܘܬܐ ܠܐ ܗܘܐ ܡܢܕܪܫ ܘܠܐ ܬܥܙܝ ܘܠܐ ܡܩܘܚܬܐ ܘܟܠ ܕܪܕ ܠܐ ܗܘܐ ܡܢܕܪܫ، ܣܒܒ ܫܘܠܢ̈ܐ ܩܕܡܝ̈ܐ ܥܒܝܪܗܘܢ. ܠܒܠܝ ܝܠܗ ܩܡ ܬܪܝ ܝܘܡܢ̈ܐ ܓܘ ܕܐܗܐ ܬܫܡܫܬܐ ܚܕ ܕܪܝܐ ܒܟܝܐ ܗܘܐ ܠܗ. ܚܕ ܕܪܝܐ ܘܠܘܠܬܐ ܗܘܐ ܠܗ، ܟܠܘܟܘܢ ܐܢܐ ܒܬܚܡܢܬܝ ܝܘܢ ܐܕܝܘܡ ܚܬܘ̈ܬܝ ܒܬ ܗܘܝ ܠܐܟܐ. ܐܝܢܐ ܐܝܡܢ ܐܬܐ ܠܝ ܚܙܝܐ ܠܝ ܚܬܐ ܓܘܠܝܬ ܓܘ ܕܗܝ ܐܗܘܠ ܒܟܝܐ ܘܠܘܠܐ، ܗܕܟܐ ܚܦܝܩܐ ܠܝ ܘܫܘܪܐ ܠܝ ܨܠܘܝܐ ܡܢܗ ܨܠܘܬܐ. ܥܒܪܗ ܚܕ ܥܕܢܐ ܐܢܐ ܘܐܝ ܚܦܝܩܐ ܥܒܝܕܐ ܫܘܪܐ ܠܗ ܗܡܙܘܡܐ ܒܠܫܢ̈ܐ. ܘܐܢܐ ܡܟܪܘܙܐ ܘܐܝ ܗܡܙܘܡܐ ܒܠܫܢ̈ܐ، ܪܒܐ ܩܘܒܠ ܠܝ ܒܘܪܟܬܐ، ܗܡܘܢܐ ܝܘܢ ܐܘܦ ܐܝ ܦܝܫܬܐ ܒܘܪܟܬܐ. ܐܢܫ̈ܐ ܓܫܘܩܐ ܝܗܘܘ ܚܕܪ̈ܘܢܐ ܠܐ ܝܗܘܘ ܬܚܡܘܢܐ، ܣܒܒ ܚܙܘܪܐ ܕܡܪܝܐ ܐܘܦ ܬܡܐ ܝܗܘܐ. ܗܕܟܐ ܝܠܗ ܝܗܒܠܬܐ ܕܠܒܐ ܚܕ ܩܐ ܕܗܘ ܐܚܪܢܐ ܓܘ ܕܐܢܝ ܬܥܙܝܐ ܟܡܐ ܐܢܢܩܝܬܐ ܝܠܗ. ܒܐܡܪܐ ܝܠܗ ܬܡܐ ܕܡܥܬܐ ܐܚܪܢܐ ܠܐ ܨܠܝܐ ܡܢ ܥܝܢܢ. ܘܡܘܬܐ ܠܐ ܗܘܐ ܡܢܕܪܫ ܘܠܐ ܬܥܙܝ ܘܡܩܘܚܬܐ ܘܠܐ ܒܟܝܐ ܠܐ ܚܫܐ ܠܐ ܕܪܕܐ. ܩܡܘܕܝ؟ ܐܡܝܪܗ ܗܘ ܕܝܗܘܐ ܝܬܝܒܐ ܥܠ ܬܪܘܢܘܣ، ܗܠ ܟܠܗ ܒܥܒܕܐ ܝܘܢ ܚܕܬܐ. ܟܠ ܡܢܕܝ ܗܘܝܐ ܝܠܗ ܚܕܬܐ. ܠܐ ܣܩܕܚ ܐܦܢ ܒܪܢܫܐ ܕܝܘܚ ܓܘܗ ܒܪܝܐ ܒܚܪܒܐ ܝܠܗ، ܐܝܢܐ ܐܝܬ ܗܘܐ ܚܕ ܒܪܢܫܐ ܚܕܬܐ ܩܐ ܕܗܘ ܝܘܡܐ. ܣܒܒ ܐܡܝܪܗ ܗܘ ܕܝܗܘܐ ܝܬܝܒܐ ܥܠ ܬܪܘܢܘܣ، ܗܠ ܟܠ ܡܢܕܝ ܒܥܒܕܐ ܝܘܢ ܚܕܬܐ. ܘܐܡܝܪܗ ܟܬܘܒ، ܣܒܒ ܐܢܝ ܗܡܙܡܢ̈ܐ ܡܗܘܡܢ̈ܐ ܘܫܪܝܪ̈ܐ ܝܢܐ. ܐܬܚ ܠ22 ܚܕ ܓܪܓܐ ܒܩܪܢ. ܒܐܡܪܐ ܝܠܗ ܠܐ ܝܠܗ ܐܚܪܢܐ ܠܐ ܗܘܐ ܬܡܐ. ܬܡܐ ܠܐ ܗܘܐ ܠܐ ܝܠܗ. ܘܠܝܬ ܠܗ ܣܢܝܩܘܬܐ ܒܗܪܐ ܕܫܪܝܐ ܘܒܗܪܐ ܕܫܡܫܐ، ܣܒܒ ܡܪܝܐ ܐܠܗܐ ܒܬ ܒܗܪܢ ܐܠܝܗܝ ܘܒܬ ܥܒܕܝ ܡܠܟܘܬܐ ܠܥܠܡ ܥܠܡܝܢ. ܐܡܝܢ. ܚܕ ܓܢܐ ܚܕ ܨܠܘܬܐ ܨܠܝ ܠܢ ܟܪܝܬܐ، ܒܣܡܐ ܠܟ ܡܓܠܕܐ ܠܫܡܝ ܩܐܠܟ، ܘܩܕ ܡܪܝܐ ܒܪܟ ܗܡܙܡܢܗ ܩܬܢ. ܝܘܡܬܐ ܕܒܢܬܐ ܫܟܪܬܐ ܬܫܒܚܝܬ̈ܐ ܫܡܘܟ. ܩܐ ܕܐܗܐ ܥܕܢܐ ܐܬܝ ܘܩܬܢ، ܩܐ ܕܐܗܐ ܙܒܢܐ، ܩܐ ܕܐܗܐ ܗܡܙܡܢܐ ܒܣܝܡܬܐ ܚܠܝܬܐ. ܗܠܠܘܝܐ، ܫܡܘܟ. ܐܡܝܢ. ܘܕܐܗܐ ܕܘܢܝܐ ܡܠܝܬܐ ܡܢ ܚܡܐ ܘܚܫܐ ܕܪܕܐ ܡܪܬܐ ܪܚܝܬܐ. ܐܝܢܐ ܐܢܝ ܕܝܢܐ ܟܣܠܘܟ ܐܝܟ ܦܝܫܬܐ ܩܪܝܬܐ ܗܡܙܡܢܘܟ. ܐܘܗ ܡܪܝܐ، ܟܠ ܡܢܕܝ ܐܬܝ ܩܐ ܦܬܚܬܐ. ܗܬܐ ܕܡܥܐ ܡܢ ܥܝܢܢ ܒܬ ܡܫܬ، ܐܚܪܢܐ ܕܡܥܬܐ ܠܝܬ ܬܡܐ. ܗܠܠܘܝܐ. ܚܫܐ ܠܝܬ ܬܡܐ، ܡܘܬܐ ܠܝܬ ܬܡܐ. ܐܝ ܚܕܘܬܐ، ܦܬܚܐ، ܫܒܘܚܐ ܒܠܝܠܐ ܒܝܡܡܐ. ܐܡܝܢ. ܗܠܠܘܝܐ، ܡܣܘܩܐ ܕܗܘ ܕܝܠܗ ܝܬܝܒܐ ܠܬܪܘܢܘܣ. ܐܘܗ، ܗܠܠܘܝܐ، ܫܡܘܟ. ܐܡܝܢ. ܫܟܘܪܐ ܝܘܚ ܡܪܝܐ ܩܐ ܕܐܗܐ ܗܝܡܢܘܬܐ ܝܘܬ ܩܬܢ. ܫܟܘܪܐ ܝܘܚ ܡܪܝܐ ܩܐ ܕܐܗܐ ܚܬܪܓܡ ܝܘܚ ܒܝܘܟ. ܐܘܗ، ܐܝܡܢ ܦܪܫܚ ܡܢ ܕܐܗܐ ܕܘܢܝܐ ܒܬ ܟܣܠܘܟ. ܐܘܗ، ܗܡܘܢܐ ܝܘܢ ܐܢܐ ܟܠ ܒܬ ܚܙܚ ܠܗܘܢ. ܗܡܘܢܐ ܝܘܢ ܐܢܐ ܟܠ ܒܬ ܚܙܚ ܠܗܘܢ. ܗܡܘܢܐ ܝܘܢ ܐܢܐ ܟܠ ܐܝܢܐ ܚܩܪܐ ܐܠܘܟ ܡܪܝܐ. ܫܟܘܪܐ ܝܘܚ ܡܪܝܐ. ܪܒܐ ܩܘܠܐ ܩܕܝܫܐ ܝܘܬ ܩܐ ܒܢܘܢ̈ܐ ܘܒܢܬ̈ܐ. ܐܢܝ ܣܓܕܝ ܠܘܟ، ܐܢܝ ܢܛܪܝ ܦܘܩܕܢܘܟ، ܐܢܝ ܥܒܕܝ ܪܙܝܘܟ، ܐܢܝ ܟܠܗ ܒܬ ܝܪܬܝ ܠܗܘܢ. ܐܢܝ ܠܐ ܕܝ، ܗܝܟ ܡܢܕܝ ܠܝܬ. ܐܝܢܐ ܡܪܝܐ ܫܟܘܪܐ ܝܘܚ. ܫܟܘܪܐ ܝܘܚ ܩܐ ܪܓܘܟ ܕܒܥܡܪܐ ܝܠܗ. ܫܟܘܪܐ ܝܘܚ ܩܐ ܕܐܗܐ ܓܡܥܬ ܫܠܡ ܥܒܝܕܐ ܝܠܗ. ܗܠܠܘܝܐ. ܗܠ ܢܬܐ ܫܒܩܬܐ. ܠܒܐ ܦܪܡܝܢܐ. ܘܓܢܝ ܡܢܕܝܢ̈ܐ ܡܪܢ. ܐܘܗ، ܗܘܝ ܐܡܬܝ ܡܐܟܘܠܬܐ ܡܫܚܠܦܬܐ. ܬܦܩܚ، ܐܟܠܚ، ܫܬܚ، ܠܒܫܚ، ܗܕܪܚ ܩܐ ܬܦܩܐ ܒܝܘܟ. ܩܕ ܐܢܝ ܟܠ ܩܬܢ ܗܘܝ ܬܡܡܝ ܡܪܢ. ܟܠ ܣܒܒ ܕܐܗܐ ܚܠܡܬ، ܟܠ ܓܢܐ ܦܪܬܐ ܝܠܗ ܠܐܟܐ ܡܪܢ. ܒܪܟ ܠܢ ܡܪܝܐ، ܡܫܘܚ ܠܢ ܡܪܝܐ، ܡܫܘܚ ܠܪܓܘܟ ܒܒܝ ܒܫܡܝܐ. ܒܫܡܐ ܕܒܪܘܢܘܟ ܝܫܘܥ ܡܫܝܚܐ ܒܛܠܒܐ ܝܘܢ. ܐܡܝܢ. ܐܡܝܢ. ܦܩܕܘܢ ܬܘܡܘܢ، ܒܣܡܐ ܠܘܟܘܢ. ܐܕܝܘܡ ܗܡܙܡܢ ܕܐܠܗܐ ܝܠܗ ܒܘܬ ܠܐ ܗܘܐ ܠܐ ܝܠܗ ܬܡܐ. ܒܐܡܪܐ ܝܠܗ ܒEnglish, no night there. ܬܚܡܢܬܝ ܗܘܐ ܣܒܒ ܐܝܬ ܗܘܐ ܠܢ ܬܫܡܫܬܐ ܘܐܚܘܢܘ̈ܬܐ ܡܢ ܒܬ ܗܘܝ ܠܐܟܐ، ܚܬܘ̈ܬܐ، ܐܝܢܐ ܡܝܘܢܐ ܠܐ ܐܬܐ ܠܗܘܢ. ܩܕ ܒܘܫ ܠܒܐ ܝܗܒܚ ܗܘܐ ܩܐ ܕܐܢܝ ܕܝܗܘܘ ܦܫܝܡܐ ܓܘ ܕܐܗܐ ܫܒܬܐ ܕܥܒܪ، ܟܠܢ ܦܫܡ ܠܢ. ܣܒܒ ܐܢ ܚܕ ܗܕܡܐ ܓܘ ܥܕܬܐ ܡܢܝܘܚܐ ܝܠܗ، ܗܝ ܟܠܦܬ ܥܓܘܙܐ ܝܠܗ، ܘܟܠ ܗܕܡ̈ܐ ܕܥܕܬܐ ܥܓܘܙܐ ܝܢܐ، ܣܒܒ ܝܘܚ ܚܕ ܟܠܦܬ ܟܠܢ. ܐܢ ܚܕ ܡܪܥܐ ܝܠܗ ܟܠܢ ܡܪ̈ܥܐ، ܚܕ ܥܓܘܙܐ ܝܠܗ ܟܠܢ ܥܓܘܙܐ ܝܘܚ، ܚܕ ܡܢܝܘܚܐ ܝܠܗ ܪܒܐ ܚܫܐ ܕܒܩܐ ܝܠܗ ܩܐ ܟܠܢ. ܐܝܢܐ ܡܪܝܐ ܝܗܒܠ ܠܒܐ ܡܢ ܕܐܗܐ ܗܡܙܡܢ ܩܕ ܠܝܬ، ܠܐ ܝܠܗ ܬܡܐ. ܓܘ ܕܐܢܝ ܚܡܫܐ ܓܪ̈ܓܐ ܡܚܙܘܝܐ ܝܠܗ ܫܟܠܐ ܕܫܡܝܐ ܚܕܬܐ ܘܐܪܥܐ ܚܕܬܐ. ܘܟܠ ܡܢܕܝ ܕܛܘܠܩ ܠܗ ܒܪܢܫܐ نتيجة ܕܚܛܝܬܐ ܕܐܕܡ ܩܕܡܝܐ ܓܘ ܦܪܕܝܣܐ، ܓܘ ܕܗܝ ܥܕܢܐ ܦܪܕܝܣܐ ܕܐܪܥܐ ܝܗܘܐ، ܒܬ ܡܫܟܚ ܠܗ ܓܘ ܫܡܝܐ ܒܕܡܐ ܕܐܕܡ ܕܬܪܝ، ܡܪܢ ܝܫܘܥ ܡܫܝܚܐ، ܗܘ ܕܦܝܫܠܗ ܬܘܦܚܐ ܥܠ ܙܩܝܦܐ ܕܓܓܘܠܬܐ. ܬܡܐ ܠܐ ܗܘܐ ܠܝܠܐ. ܡܢ ܩܕܡ ܕܡܛܚ ܬܡܐ، ܚܒܪܐ ܕܠܝܠܐ ܓܘ ܐܘܢܓܠܝܘܢ ܕܝܘܚܢܢ ܪܒܐ ܓܗ̈ܐ ܦܝܫܐ ܝܠܗ ܟܬܝܒܐ، ܘܟܠܢ ܒܝܕܥܝܐ ܝܘܚ ܡܥܢܝܐ ܕܠܝܠܐ ܡܘܕܝ ܝܠܗ. ܡܘܕܝ ܝܠܗ ܡܥܢܝܐ ܕܠܝܠܐ؟ ܡܢܝ ܡܢܘܟܘܢ ܟܐ ܡܣܬܢܝ ܠܝ ܡܘܕܝ ܝܠܗ ܡܥܢܝܐ ܕܠܝܠܐ؟ Exactly. ܡܥܢܝܐ ܕܠܝܠܐ ܝܠܗ ܝܥܢܝ ܚܫܟܐ. ܪܚܩܐ ܡܢ ܐܠܗܐ، ܒܚܝܐ ܓܘ ܚܛܝܬܐ. ܪܚܩܐ ܡܢ ܗܝܡܢܘܬܐ، ܪܚܩܐ ܡܢ ܒܗܪܐ ܕܡܫܝܚܐ، ܐܗܐ ܚܫܟܐ ܝܠܗ. ܡܪܢ ܐܡܝܪܗ ܓܘ ܝܘܚܢܢ ܩܦܠܐܘܢ 8 ܓܪܓܐ 12: ܐܢܐ ܝܘܢ ܒܗܪܐ ܕܥܠܡܐ. ܡܢ ܕܒܬܪܝ ܐܬܐ ܠܐ ܚܕܪ ܓܘ ܚܫܟܐ، ܐܠܐ ܒܬ ܗܘܐ ܠܗ ܒܗܪܐ ܕܚܝ̈ܐ. ܐܝܟܐ ܒܚܕܪܐ ܝܘܚ؟ ܟܠ ܚܕ ܬܚܡܢ ܩܐ ܓܢܗ. ܐܗܐ ܕܘܢܝܐ ܡܠܝܬܐ ܝܠܗ ܡܢ ܚܫܟܐ. ܟܠܝܬܐ ܝܠܗ ܥܠܢ، ܐܝܟܐ ܒܥܝ ܚܕܪܚ، ܡܘܕܝ ܓܒܚ ܩܐ ܓܢܢ؟ ܣܒܒ ܐܠܗܐ ܒܗܪܐ ܝܠܗ، ܘܐܗܐ ܒܗܪܐ ܙܪܩ ܠܗ ܓܘ ܚܫܟܐ، ܘܚܫܟܐ ܠܐ ܡܨܝ ܠܗ ܕܓܠܒ ܥܠ ܕܗܘ ܒܗܪܐ، ܘܗܝܟ ܥܕܢܐ ܠܐ ܓܠܒ. ܣܒܒ ܗܘ ܒܗܪܐ ܣܪܣܬ ܝܠܗ ܟܐ ܒܗܪܢ ܠܟܠ ܐܢܫܐ ܕܐܬܐ ܠܥܠܡܐ. ܒܗܪܐ ܕܡܫܝܚܐ ܠܐ ܟܡܐ ܡܚ ܢܘܪܐ. ܒܗܪܐ ܕܡܫܝܚܐ ܠܐ ܟܡܐ، ܗܡܫܐ ܒܠܗܝܐ ܝܠܗ. ܗܕܟܐ ܗܡܢܢ̈ܐ ܦܪܝܩܐ ܘܓܒ ܝܠܗ ܟܠ ܝܘܡ ܚܝܝ ܓܘ ܕܗܘ ܒܗܪܐ ܕܡܫܝܚܐ. ܩܕ ܡܘܕܝ؟ ܩܕ ܐܢܫ̈ܐ ܚܙܝ ܠܢ ܘܒܚܠܝ ܘܐܬܝ ܘܚܙܝ ܠܗ ܐܗܐ ܒܗܪܐ ܓܘ ܥܕܬܐ، ܓܘ ܗܡܢܢ̈ܐ، ܩܕ ܦܪܩܝ ܐܘܦ ܐܢܝ. ܗܘ ܒܗܪܐ ܡܡܛܝ ܠܢ ܠܚܝ̈ܐ ܐܒܕܝܢܝ̈ܐ ܓܘ ܕܐܗܐ ܐܘܪܫܠܡ ܚܕܬܐ ܕܩܪܝ ܠܢ. ܟܡܐ ܐܣܘܪܐ ܚܝܠܢܐ ܐܝܬܠܢ ܡܢ ܐܠܗܐ. ܒܘܫ ܟܪ ܒܬ ܗܘܐ ܠܚܛܝ̈ܐ ܘܬܘܒܝ ܐܝܡܢ ܕܚܙܝ ܠܗ ܡܫܝܚܐ ܓܘ ܚܝܢ، ܚܙܝ ܠܗ ܒܗܪܐ ܕܡܫܝܚܐ ܓܘ ܚܝܢ. ܝܘܚܢܢ ܒܐܡܪܐ ܝܠܗ: ܐܢܐ ܠܐ ܝܘܢ ܒܗܪܐ. ܚܙܝܡܘܢ، ܡܘܟܦܐ ܠܗ ܓܢܗ، ܡܟܦܚ ܠܗ ܓܢܢ. ܐܢܐ ܠܐ ܝܘܢ ܒܗܪܐ، ܐܢܐ ܐܬܐ ܠܝ ܕܝܗܒܢ ܣܗܕܘܬܐ ܒܘܬ ܕܗܘ ܒܗܪܐ ܫܪܝܪܐ ܝܠܗ. ܐܚܢܢ ܟܠܢ ܠܐܟܐ ܝܘܚ ܣܗܕ̈ܐ ܒܘܬ ܡܫܝܚܐ ܐܬܝܐ ܝܠܗ ܠܥܠܡܐ ܘܒܘܗܪܢܐ ܝܠܗ ܠܚܝ̈ܐ ܕܟܠܗ ܗܡܢܢ̈ܐ، ܠܐ ܗܡܢܢ̈ܐ، ܟܠ ܕܩܒܠ ܠܗ ܗܘܐ ܠܗ ܚܝ̈ܐ. ܘܐܢ ܒܩܪܝܬܘܢ ܩܡܘ ܐܬܐ ܠܗ ܐܗܐ ܒܗܪܐ ܠܕܘܢܝܐ؟ ܣܒܒ ܥܠܡܐ ܓܘ ܚܫܟܐ ܒܚܝܐ ܝܠܗ. ܐܬܐ ܠܗ ܩܕ ܒܗܪܢ ܩܐ ܟܠܗ ܒܪܝܬܐ ܘܡܚܙܐ ܚܝܠܐ ܠܐܪܥܐ، ܘܐܢܫ̈ܐ ܚܙܝ ܠܥܓܒܘܝܬ̈ܐ ܘܗܡܢܝ ܘܦܪܩܝ ܘܗܘܝ ܠܗܘܢ ܚܝ̈ܐ. ܘܐܢ ܐܢܫܐ ܚܕܪ ܓܘ ܒܗܪܐ ܕܡܫܝܚܐ، ܐܦܢ ܐܬܐ ܠܝܠܐ ܚܫܟܢܐ، ܠܐ ܙܕܥ ܘܠܐ ܡܬܪܩܠ. ܪܒܐ ܓܗ̈ܐ ܒܐܬܝܐ ܝܠܗ ܠܝܠܘ̈ܬܐ ܚܫܟܢ̈ܐ ܠܟܠܢ، ܠܐ ܝܠܗ؟ ܬܚܡܢܝܬ̈ܐ، ܚܘܫܒ̈ܐ، ܥܓܘܙܐ ܝܠܗ. ܐܝܢܐ ܐܢ ܒܗܪܐ ܕܡܨܠܘܝܐ ܝܘܚ، ܨܠܘܬܐ ܒܛܠܒܐ ܝܘܚ، ܡܪܝܐ ܗܝܪܝ ܦܪܩ ܠܝ ܡܢ ܕܐܗܐ ܚܫܟܐ، ܗܠܒܬ ܡܪܝܐ ܗܙܪ ܝܠܗ ܦܪܩ ܠܘܟ. ܣܒܒ ܐܘܠܨܢ̈ܐ ܕܙܕܝܩ̈ܐ ܪܒܐ ܝܢܐ، ܐܝܢܐ ܡܢ ܟܠܗ ܟܐ ܦܨܐ ܠܗ ܡܪܝܐ. ܗܘ ܝܗܒܝܢ. ܟܠܢ ܓܘ ܐܘܠܨܢ̈ܐ ܝܘܚ ܓܘ ܕܐܗܐ ܕܘܢܝܐ. ܐܝܡܢ ܒܗܪܐ ܕܡܫܝܚܐ ܥܒܪܐ ܝܠܗ ܓܘ ܠܒܐ ܕܒܪܢܫܐ، ܠܐ ܗܘܐ ܠܝܠܐ. ܬܡܐ ܣܛܢܐ ܠܝܬ ܠܗ ܦܝܫܐ ܫܘܦܐ. ܗܘ ܫܘܠܗ ܝܠܗ، ܗܘ ܗܪ ܒܬ ܐܬܐ، ܒܬ ܥܒܕ attack ܠܗܡܢܢ̈ܐ، هجوم ܒܬ ܥܒܕ ܠܗܡܢܢ̈ܐ. ܟܠ ܐܘܪܚܐ ܕܡܨܐ ܡܫܟܚ. ܐܝܢܐ ܐܢ ܒܗܪܐ ܕܡܫܝܚܐ ܓܘ ܚܝܢ ܝܠܗ، ܐܝܬܠܢ ܚܘܟܡܐ. ܣܒܒ ܦܝܫܠܗ ܝܗܒܐ ܐܠܘܟܘܢ ܚܘܟܡܐ ܕܫܕܫܝܬܘܢ ܚܘܘ̈ܬܐ ܘܥܩܪ̈ܒܐ ܬܚܘܬ ܐܩܠܘܟܘܢ، ܠܐ ܡܨܐ ܗܝܟ ܡܢܕܝ ܚܙܕܓ ܠܘܟܘܢ. ܚܘܫܘܢ ܠܩܕܡܐ ܗܡܢܢ̈ܐ. ܚܝܡܘܢ ܓܘ ܒܗܪܐ ܕܡܫܝܚܐ. ܘܩܐ ܕܐܢܝ ܕܝܢܐ ܦܫܝܡܐ، ܡܨܐ ܒܗܪܐ ܕܡܫܝܚܐ ܡܚܕܝ ܠܗܘܢ. ܩܐ ܕܐܢܝ ܕܝܢܐ ܫܡܝܛܐ ܥܓܘܙܐ ܓܘ ܚܝܘܬܐ ܕܐܗܐ ܙܒܢܐ، ܐܢ ܡܪܐ ܕܐܗܐ ܒܗܪܐ ܛܠܒܬ ܠܗ ܒܬ ܙܪܩ ܠܒܘܟ، ܐܦܢ ܠܒܘܟ ܫܡܝܛܐ ܝܠܗ، ܝܗܒܠ ܠܘܟ ܠܒܐ ܚܕܬܐ ܘܒܬ ܡܚܕܝ ܠܘܟ. ܠܐ ܬܚܡܢܬ ܥܕܢܐ ܩܪܒܘܢܐ ܝܠܗ ܘܒܬ ܚܝܬ ܓܘ ܚܕܐ ܡܕܝܢܬܐ، ܬܡܐ ܠܐ ܗܘܐ ܠܝܠܐ ܘܬܡܐ ܒܬ ܡܠܬ ܡܢ ܚܕܘܬܐ. ܒܣܦܪܐ ܝܘܚ ܠܕܗܘ ܝܘܡܐ. ܗܡܘܢܐ ܝܘܢ ܪܒܐ ܡܢܘܟܘܢ ܒܐܡܪܐ ܝܢܐ، ܝܐ ܡܪܝܐ، ܣܩܕ ܠܝ ܡܢ ܕܐܢܐ ܚܝ̈ܐ. ܣܒܒ ܐܢܐ ܚܝ̈ܐ ܕܐܗܐ ܕܘܢܝܐ ܥܓܙܢܐ ܝܠܗ، ܡܪܥܐ ܝܠܗ، ܬܗܪ̈ܐ ܬܗܪ̈ܐ، ܐܝܢܐ ܒܝܕܥܝܐ ܝܘܚ ܬܡܐ ܡܘ ܐܝܬ. ܬܡܐ ܠܝܬ ܚܫܐ ܘܠܐ ܒܟܝܐ ܘܠܐ ܘܠܘܠܬܐ. ܠܐ ܬܚܡܢܬ ܥܕܢܐ ܩܪܒܘܢܐ ܝܠܗ. ܒܬ ܚܝܬ ܓܘ ܕܗܝ ܡܕܝܢܬܐ. ܗܡܘܢܐ ܝܘܢ ܐܚܘܢܢ ܒܝܢܘ ܚܕܝܐ ܝܠܗ ܒܘܫ ܪܒܐ ܐܕܝܐ ܕܝܠܗ ܬܡܐ. ܣܒܒ ܟܡܐ ܕܝܗܘܐ ܠܐܟܐ ܡܪܥܐ، ܓܢܓܪ̈ܐ. ܐܝܢܐ ܐܗܐ ܗܡܙܡܢ ܕܐܕܝܘܡ ܝܠܗ ܒܘܬ ܚܕܐ ܕܘܟܬܐ، ܒܘܬ ܚܕ ܒܝܬܐ. ܐܗܐ ܒܝܬܐ ܠܐ ܝܠܗ ܒܢܝܐ ܒܐܝܕܬܐ ܕܒܪܢܫܐ. ܠܐ ܝܠܗ ܒܢܝܐ ܒܩܝܣ̈ܐ، ܒܣܡܢܬ. ܐܗܐ ܒܝܬܐ ܐܠܗܐ ܒܢܝܘܗ ܝܠܗ. ܓܘ ܚܕ ܐܬܪܐ ܐܒܕܝܢܝܐ، ܗܘ ܕܠܝܬ ܠܗ ܬܚܘܒܐ. ܐܠܗܐ ܗܘܕܪܐ ܝܠܗ ܗܘ ܒܝܬܐ ܩܐ ܟܠ ܚܕ ܡܢܢ. ܠܐܟܐ ܐܝܡܢ ܕܚܫܬ، ܬܚܘܒܐ ܝܠܗ، ܐܝܡܢ ܕܚܫܬ ܡܢ ܚܕ ܐܬܪܐ ܠܕܗܘ ܐܚܪܢܐ ܓܪܓ ܗܘܝ ܠܘܟ passport ܩܕ ܫܒܩܝ ܥܒܪܬ. ܪܒܐ ܩܚ̈ܐ ܚܘܪ̈ܐ ܝܢܐ ܐܢܝ ܥܕܢܬ̈ܐ ܒܚܙܝܐ ܝܬܘܢ ܡܘܗܝ ܝܠܗ South America، Mexico. ܐܝܢܐ passport ܕܝܢ ܡܐܟܐ ܓܪܓ ܫܩܠܚ ܠܗ. ܐܢ passport ܐܝܬܠܢ ܠܐܟܐ ܩܘܒܠܐ ܝܘܚ ܡܫܝܚܐ، ܡܚܝܬܐ ܝܠܗ ܒܡܘܪ ܠܒܘ̈ܬܢ، ܗܝ passport ܕܝܢ ܐܝܡܢ ܡܫܢܘܝܐ ܝܘܚ، ܬܪܥܐ ܒܬ ܦܬܚ ܕܫܡܝܐ ܩܐ ܕܝܢ، ܒܬ ܗܘܚ ܓܘ ܕܗܝ ܐܘܪܫܠܡ ܚܕܬܐ، ܒܬ ܚܝܚ ܥܡ ܟܠܗ ܦܪܝܩܐ ܒܕܡܐ. ܘܟܠܗ ܒܬ ܚܙܚ ܠܗܘܢ، ܐܦ ܐܚܘܢܐ ܒܝܢܘ ܒܬ ܚܙܚ ܠܗ ܬܡܐ. ܐܢܐ ܓܘ ܒܝܬ ܩܒܪ̈ܝܐ ܗܘܡܙܡ ܠܝ. ܬܡܐ ܒܬ ܚܙܚ ܐܘܕܠܐ ܘܒܬ ܚܬܚ. ܒܬ ܚܙܚ ܐܢܝ ܕܝܢܐ ܡܘܢܝܚܐ ܡܢ ܩܕܡ ܡܢܢ ܪܒܐ ܙܒܢܐ، ܘܒܝܕܥܚ ܠܗܘܢ. ܚܕ ܘܡܢܕܪܫ ܒܬ ܚܙܚ ܫܠܝܚ̈ܐ، ܢܒܝ̈ܐ، ܩܕܝܫ̈ܐ، ܒܬ ܚܙܚ ܠܗܘܢ ܟܠܗ ܬܡܐ. ܠܐ ܝܘܢ ܒܝܕܥܝܐ ܡܘܕܝ ܓܪܓ ܒܝܕܥܚ ܠܗܘܢ، ܝܥܢܝ ܗܡܘܢܐ ܝܘܢ ܒܝܕܥܚ ܠܗܘܢ. ܐܝܢܐ ܗܝ ܚܕܘܬܐ ܒܘܫ ܓܘܪܬܐ ܒܬ ܗܘܝܐ ܩܐ ܕܝܢ ܐܝܡܢ ܕܚܙܚ ܠܗ ܦܪܘܩܢ ܝܫܘܥ ܡܫܝܚܐ ܬܡܐ. ܗܠܠܘܝܐ. ܣܒܒ ܒܐܡܪܐ ܝܠܗ ܐܕܝܘܡ ܟܕ ܐܢܐ ܗܘܢ ܐܘܦ ܐܚܬܘܢ. ܐܗܐ ܝܠܗ ܗܘܝܢ. ܡܐܝܟܐ ܒܝܕܥܝܐ ܝܘܬ ܠܝܬ ܬܚܘܒܐ؟ ܣܒܒ ܚܕ ܐܢܫܐ ܓܘ ܕܗܘ ܐܬܪܐ، ܚܕ ܐܢܫܐ ܫܡܗ ܦܘܠܘܣ. ܓܘ ܩܦܠܐܘܢ 2، 12، 2 ܩܘܪ̈ܢܬܝܐ 12، ܓܪܓܐ 2 ܘ4. ܒܐܡܪܐ ܝܠܗ ܦܝܫܠܝ ܓܢܝܒܐ ܠܫܡܝܐ ܕܬܠܬܐ. ܦܘܠܘܣ ܟܡܐ ܐܠܗܐ ܡܘܚܒ ܠܗ، ܦܝܫܠܗ ܓܢܝܒܐ ܠܫܡܝܐ ܕܬܠܬܐ، ܣܒܒ ܒܝܕܥܝܐ ܝܬܘܢ ܓܘ ܕܐܗܐ ܕܘܢܝܐ ܐܝܬܢ ܬܠܬܐ ܫܡܝ̈ܐ، ܐܗܐ ܫܡܝܐ ܘܟܘܟܒ̈ܐ ܘgalaxies ܘܣܗܪܐ ܘܫܡܫܐ، ܐܝ ܕܠܥܠ ܝܠܗ ܬܪܘܢܘܣ. ܠܕܐܗܐ ܗܝܟ ܚܕ ܠܐ ܡܛܐ، ܐܚܟܝ ܗܡܢܢ̈ܐ ܒܬ ܡܛܝ. ܟܡܐ ܕܝܠܗ ܥܩܠܕܪܘܬܐ ܕܐܗܐ ܙܒܢܐ ܒܙܝܕܐ ܘܛܝܪ̈ܐ ܘܐܪܦܠܢ̈ܐ ܘrockets ܘܠܐ ܡܕܥ ܡܘ، ܠܐ ܡܛܝ ܠܬܡܐ. ܚܕܟܡܐ ܡܛܝܐ ܝܢܐ ܠܫܡܫܐ، ܩܪܩܦܬܝܗܝ ܒܩܝܕܐ ܝܠܗ ܡܢ ܚܡܐ، ܠܐ ܡܨܝ ܡܦܠܚܝ. ܐܝܢܐ ܗܡܢܢ̈ܐ ܐܝܬܠܗܘܢ passport ܡܛܝ ܠܕܗܝ ܠܥܠ ܡܢ ܬܡܐ ܠܬܪܘܢܘܣ. ܓܘ ܕܗܝ ܐܘܪܫܠܡ ܚܕܬܐ ܚܕ ܝܘܡܐ ܬܡܐ ܒܬ ܚܝܚ. ܠܐ ܝܠܗ ܠܙܡ ܐܪܦܠܢ. ܗܠܠܘܝܐ. ܣܒܒ ܒܐܡܪܐ ܝܠܗ ܚܙܐ ܠܝ ܡܢܕܝܢ̈ܐ ܠܐ ܡܨܢ ܚܩܢ ܠܗܘܢ ܩܐ ܕܝܘܟܘܢ، ܠܐ ܡܨܝܬܘܢ ܩܒܠܝܬܘܢ ܠܗܘܢ ܐܕܝܐ. ܣܒܒ ܓܘ ܝܘܚܢܢ 14 ܡܘ ܐܡܪ؟ ܠܐ ܦܐܫ ܓܝܫܐ ܠܒܘܟܘܢ. ܗܡܢܘܢ ܒܐܠܗܐ ܘܒܝܝ. ܪܒܐ ܝܢܐ ܡܢܙܠ̈ܐ ܓܘ ܒܝܬܐ ܕܒܒܝ. ܐܝܬܠܢ ܪܒܐ ܕܘܟܬܐ ܬܡܐ ܩܐ ܟܠܢ. ܠܐ ܬܚܡܢܬ ܐܢܐ ܐܚܟܝ ܒܪܢܫܘܬܐ ܗܘܡܢܐ ܝܢܐ، ܦܪܝܩܐ ܝܢܐ. ܐܢܐ ܡܘ ܓܪܓ ܚܝܝ ܬܡܐ، ܡܘ ܓܪܓ ܐܘܬܚܐ ܒܢܝܐ ܝܠܗ ܐܠܗܐ ܩܐ ܟܠܗ؟ ܐܠܗܐ ܐܝܬܠܗ ܕܘܟܐ ܩܐ ܟܠ. ܬܡܐ ܠܝܠܐ ܠܐ ܗܘܐ. ܐܗܐ ܚܒܪܐ ܕܠܝܠܐ ܡܐܝܟܐ ܐܬܐ ܠܗ؟ ܐܚܢܢ ܠܐ ܒܥܝܚ ܠܗ، ܒܥܝܚ ܗܡܫܐ ܝܘܡܐ ܗܘܐ. ܗܕܟܐ ܝܠܗ؟ ܠܐ، ܚܕ ܓܗܐ ܣܩܛ ܐܝܡܢ ܠܝܠܐ ܒܐܬܝܐ ܝܠܗ. ܓܗܐ ܩܕܡܝܬܐ ܓܘ ܟܬܒܐ ܩܕܝܫܐ ܦܝܫܠܗ ܟܬܝܒܬܐ ܒܘܬ ܠܝܠܐ، ܐܝܡܢ ܕܦܪܝܫ ܠܗ ܐܠܗܐ ܒܝܠ ܒܗܪܐ ܘܚܫܟܐ ܘܒܝܠ ܝܘܡܐ ܘܠܝܠܐ. ܓܘ ܒܪܝܬܐ ܩܦܠܐܘܢ ܩܕܡܝܐ ܓܪܓܐ ܕ5. ܒܐܡܪܐ ܩܪܐ ܠܗ ܒܗܪܐ ܝܘܡܐ ܘܠܚܫܟܐ ܩܪܐ ܠܗ ܠܝܠܐ. ܗܪ ܗܕܟ ܐܝܬ ܒܪܝܬܐ 8:22 ܒܐܡܪܐ ܝܠܗ: ܗܘܐ ܠܗܘܢ ܝܘܡܢ̈ܐ ܕܐܪܥܐ ܙܪܥܐ ܘܚܙܕܐ ܘܩܪܬܐ ܚܡܐ ܝܘܡܐ ܘܠܝܠܐ، ܘܐܗܐ ܡܥܢܝܘܗ ܝܠܗ ܟܡܐ ܕܐܚܢܢ ܓܘ ܕܐܗܐ ܕܘܢܝܐ ܒܚܝܐ ܝܘܚ، ܝܘܡܐ ܦܪܩܐ ܝܠܗ ܘܠܝܠܐ ܒܐܬܝܐ ܝܠܗ، ܐܝܢܐ ܬܡܐ ܟܠ ܡܢܕܝ ܒܬ ܫܚܠܦ. ܗܠܠܘܝܐ. ܠܝܠܐ ܠܐ ܗܘܐ ܬܡܐ. ܘܬܪ̈ܥܢܐ ܕܒܝܬܘ̈ܬܘܟܘܢ ܠܐ ܕܘܪܝܬܘܢ ܠܗܘܢ ܬܡܐ. ܣܒܒ ܬܡܐ ܓܢܒܐ ܠܐ ܐܬܐ، ܠܐ ܩܪܒܢ. ܘܐܢ ܒܩܪܝܬܘܢ، ܐܢ ܠܝܠܐ ܠܐ ܗܘܐ ܬܡܐ، ܒܣ ܫܪܓܐ ܠܙܝܡܢ ܝܠܗ، ܠܐ، ܝܠܗ ܒܠܚ ܫܪܓܐ ܡܢܢ. ܕܘܙ ܝܠܗ ܠܐ؟ ܠܐ ܚܠܛܚ ܡܘܚܒ̈ܝ ܓܘ ܕܐܗܐ ܩܦܠܐܘܢ ܕܓܠܝܢܐ ܓܪܓܐ ܕ21 ܡܢ، ܩܦܠܐܘܢ 21 ܡܢ ܓܪܓܐ ܕ23 ܡܘ ܒܐܡܪܐ ܝܠܗ؟ ܫܡܥܡܘܢ ܨܦܝܝ ܡܘܚܒ̈ܝ. ܒܐܡܪܐ ܝܠܗ ܓܘ ܕܗܝ ܡܕܝܢܬܐ ܠܝܬ ܠܗ ܣܢܝܩܘܬܐ ܕܫܡܫܐ، ܘܠܐ ܠܣܗܪܐ ܒܠܝܠܐ ܩܕ ܝܗܒܝ ܒܗܪܐ. ܩܡܘܕܝ؟ ܣܒܒ ܬܫܒܘܚܬܐ ܕܐܠܗܐ ܒܘܗܪܢܐ ܥܠܗ، ܘܫܪܓܗ ܦܐܪܐ ܝܠܗ، ܘܒܬ ܚܕܪܝ ܛܝܦ̈ܐ ܡܗܘܡܢ̈ܐ ܓܘ ܕܗܘ ܒܗܪܐ، ܘܕܪ̈ܘܙܐ ܠܐ ܦܝܫܝ ܕܒܝܪ̈ܐ ܒܐܝܡܡܐ ܘܠܝܠܐ، ܣܒܒ ܠܝܠܐ ܠܐ ܗܘܐ ܬܡܐ. ܐܗܐ ܝܠܗ ܚܕܘܬܢ، ܐܗܐ ܝܠܗ ܗܘܝܢ. ܠܐ ܝܘܚ ܣܢܝܩ̈ܐ ܠܫܪܓܐ ܠܒܗܪܐ، ܣܒܒ ܦܐܪܐ ܕܐܠܗܐ ܗܘ ܒܬ ܒܗܪܢ. ܟܡܐ ܚܕܘܬܐ ܝܠܗ ܩܐ ܡܗܘܡܢ̈ܐ ܕܐܝܬܠܢ ܚܕ ܗܝܒܝ ܓܘܪܬܐ. ܣܒܒ ܟܠܢ ܒܬ ܐܙܠܚ ܚܕ ܝܘܡܐ، ܒܬ ܚܠܐ ܦܐܫ. ܐܢ ܓܘܪܐ ܒܫܢ̈ܐ، ܐܢ ܙܥܘܪܐ ܒܫܢ̈ܐ، ܐܢ ܟܘ ܡܢܕܝ، ܗܪ ܚܕ ܝܘܡܐ ܒܬ ܐܙܠ. ܐܝܢܐ ܐܢ ܐܝܬܠܢ ܐܗܐ ܗܝܒܝ ܩܕ ܚܕ ܝܘܡܐ ܒܬ ܐܙܠܚ ܟܣ ܕܐܗܐ ܡܪܢ، ܗܘ ܒܬ ܒܗܪܢ ܥܠܢ. ܚܫܟܐ ܠܐ ܗܘܐ ܬܡܐ، ܚܕܘܬܐ ܒܬ ܗܘܝܐ ܬܡܐ، ܘܬܡܐ ܚܝ̈ܐ ܠܐ ܦܪܩܝ. ܠܐܟܐ ܒܚܙܝܐ ܝܬܘܢ ܟܡܐ ܡܛܝܐ ܝܘܚ ܚܪܬܐ، ܒܐܬܝܐ ܝܠܗ ܥܕܢܐ. ܐܠܗܐ ܒܗܪܐ ܝܠܗ، ܘܗܝ ܕܘܟܐ ܕܒܚܝܐ ܝܠܗ مسكن ܕܐܠܗܐ ܩܕܝܫܬܐ ܝܠܗ. ܠܝܬ ܚܫܟܐ ܬܡܐ ܓܘ ܗܙܘܪܐ ܕܡܪܝܐ. ܚܫܟܐ ܐܙܠ ܘܒܗܪܐ ܟܐ ܐܬܐ ܬܡܐ. ܘܐܕܝܘܡ ܝܘܡܐ، ܐܢ ܚܝܚ ܒܩܕܝܫܘܬܐ ܓܘ ܗܙܘܪܐ ܕܐܠܗܐ، ܓܘ ܒܝܬܐ ܕܐܠܗܐ، ܘܙܡܪܚ ܘܫܒܚܚ ܠܐܠܗܐ، ܗܡܫܐ ܒܗܪܐ ܕܡܫܝܚܐ ܒܬ ܗܘܐ ܓܘ ܥܕܬܐ، ܘܟܠ ܕܥܒܪ ܓܘ ܕܐܗܐ ܥܕܬܐ ܒܬ ܦܐܫ ܒܘܪܟܐ. ܣܒܒ ܡܪܢ ܝܠܗ ܒܗܪܐ ܕܥܠܡܐ ܘܡܗܘܡܢ̈ܐ ܡܘܕܝ ܝܠܗ؟ ܡܚܕܢ ܟܘܟܒ̈ܐ ܠܓܠܘܓܐ. ܫܡܥܝܐ ܝܬܘܢ ܡܘܕܝ ܝܬܘܢ؟ ܫܘܦܘܟܘܢ ܡܘ ܝܠܗ؟ ܒܐܡܪܐ ܝܠܗ ܒܗܪܐ، ܡܪܢ ܝܠܗ ܒܗܪܐ ܕܟܠܗ ܥܠܡܐ. ܐܝܢܐ ܐܚܬܘܢ ܝܬܘܢ ܡܗܘܡܢ̈ܐ ܡܐܟ ܟܘܟܒ̈ܐ ܕܠܝܠܐ ܠܓܠܘܓܐ، ܩܕ ܝܗܒܝ ܒܗܪܐ ܕܡܫܝܚܐ. ܗܕܟܐ ܒܗܪܢ ܒܗܪܘܟܘܢ ܓܘ ܒܢܝ̈ܢܫܐ ܕܚܙܝ ܦܘܠܚܢܘܟܘܢ ܛܒ̈ܐ، ܘܗܝ ܥܕܢܐ ܡܘ ܒܬ ܗܘܝܐ؟ ܫܒܚܝ ܠܒܒܘܟܘܢ ܕܫܡܝܐ. ܡܬܝ 5:14. ܓܘ ܬܪܝ ܕܡܪܝܡ، ܒܚܫܒܢ ܩܦܠܐܘܢ 5 ܓܪܓܐ 13، ܒܐܡܪܐ ܝܠܗ ܚܙܝܡܘܢ ܐܝܡܢ ܨܠܘܝܐ ܝܗܘܐ ܓܘ ܒܝܬܐ ܕܐܠܗܐ، ܐܝܐ ܓܘ ܢܡܘܣܐ. ܨܠܘܝܐ ܝܗܘܐ ܟܗܢ̈ܐ ܓܘ ܒܝܬܐ ܕܐܠܗܐ ܘܒܙܡܪܐ ܘܫܒܘܚܐ ܘܫܟܘܪܐ ܠܡܪܝܐ ܒܩܠܐ ܕܢܦܝܪ̈ܐ ܘܒܐܣܒܒ̈ܐ ܘܒܙܡܪܐ ܘܫܒܘܚܐ ܠܡܪܝܐ، ܣܒܒ ܛܒܐ ܝܠܗ ܡܪܝܐ ܠܥܠܡ ܝܠܗ ܫܦܩܬܗ، ܛܒܐ ܝܠܗ ܡܪܝܐ ܠܥܠܡ ܝܠܗ ܫܦܩܬܗ. ܒܐܡܪܐ ܒܝܬܐ ܕܐܠܗܐ ܡܠܝ ܠܗ ܡܘܕܝ؟ ܥܢܢܐ. ܗܙܘܪ ܕܡܪܝܐ. ܠܐ ܡܨܝ ܠܗܘܢ ܟܗܢ̈ܐ ܠܟܠܝܐ، ܠܐ ܡܨܝ ܠܗܘܢ ܚܙܝ ܐܘܕܠܐ. ܘܗܕܟ ܚܠܡܬ ܡܢ ܩܡ ܥܢܢܐ ܡܠܝ ܠܗ ܐܝܩܪܐ ܕܡܪܝܐ ܓܘ ܒܝܬܐ ܕܡܪܝܐ. ܗܕܟܐ ܗܙܘܪܐ ܕܐܠܗܐ ܓܘ ܒܝܬܐ ܕܐܠܗܐ ܝܠܗ ܡܘܚܒ̈ܝ. ܗܡܫܐ، ܗܡܫܐ ܒܗܪܐ ܕܡܫܝܚܐ ܒܬ ܒܗܪܢ. ܡܨܚ ܬܢܚ ܐܝܡܢ ܕܒܓܡܥܐ ܝܘܚ، ܫܒܘܚܐ ܝܘܚ، ܫܟܘܪܐ ܝܘܚ، music ܡܚܝܐ ܝܠܗ، ܬܫܒܘܚܬܐ ܠܐܠܗܐ ܡܣܘܩܐ ܝܘܚ، ܡܘ ܗܘܝܐ ܝܠܗ؟ ܗܪ ܗܝ ܥܢܢܐ، ܗܝ ܗܙܘܪܐ ܕܡܪܝܐ ܒܫܪܝܐ ܝܠܗ ܓܘ ܕܗܘ ܒܝܬܐ ܕܐܠܗܐ. ܫܡܝܐ ܦܝܫܐ ܝܠܗ ܚܙܝܬܐ ܠܐܪܥܐ. ܒܪܓܫܐ ܝܬܘܢ ܓܢܘܟܘܢ ܐܝܡܢ ܨܠܘܝܐ ܝܬܘܢ، ܐܝܡܢ ܛܠܒܐ ܝܬܘܢ، ܐܝܡܢ ܦܪܦܘܠܐ ܝܬܘܢ، ܐܝܡܢ ܡܠܝܐ ܝܬܘܢ ܡܢ ܪܘܚܐ ܕܐܠܗܐ. ܒܣ ܒܪܓܫܐ ܝܬܘܢ ܩܕ ܠܐܟܐ ܐܝܬ ܚܕ ܡܢܕܝ، ܗܙܘܪܐ ܕܐܠܗܐ ܠܐܟܐ ܝܠܗ. ܫܡܝܐ ܦܝܫܐ ܝܠܗ ܚܙܝܬܐ ܠܦܬܐ ܕܐܪܥܐ. ܓܘ ܟܬܒܐ ܕܦܪܟܣܝܣ ܚܒܪܐ ܕܠܝܠܐ ܩܘܪܒܐ 15 ܓܗ̈ܐ ܦܝܫܐ ܝܠܗ ܟܬܝܒܐ، ܫܒܥܐ ܡܢ 15 ܐܝܬܠܗܘܢ ܐܣܘܪܐ ܒܘܬ ܦܪܘܩܐ ܕܒܪܢܫܐ ܡܢ ܐܝܕܐ ܕܕܫܡܢ. ܠܐ ܡܪܝܚܢ ܪܒܐ ܩܬܘܟܘܢ. ܚܙܝܡܘܢ، ܓܘ ܦܪܟܣܝܣ 16 ܠܒܠܝ ܝܠܗ. ܦܘܠܘܣ ܘܫܝܠܐ ܨܠܘܝܐ ܨܠܘܬܐ، ܐܝܬ ܗܘܐ ܚܕܐ ܚܡܬܐ ܬܡܐ ܟܐ ܥܒܕܐ ܗܘܐ ܚܪ̈ܫܐ، ܥܠܕܝܐ ܗܘܐ ܐܢܫ̈ܐ ܙܘܙ̈ܐ ܩܢܝܐ ܗܘܐ. ܥܒܪܗ ܚܕ ܥܕܢܐ ܗܪ ܟܐ ܐܬܝ ܗܘܐ ܦܘܠܘܣ ܘܫܝܠܐ، ܗܘ ܪܘܚܐ ܕܝܗܘܐ ܓܘܗ ܟܐ ܗܡܙܡ ܗܘܐ: ܐܢܝ ܒܢܘܢ̈ܐ ܕܐܠܗܐ ܝܢܐ. ܐܢܝ ܚܪܬܐ ܡܘ ܝܠܗ؟ ܣܩܕ ܠܗ ܦܘܠܘܣ، ܢܓܘ ܠܗ ܒܕ، ܣܒܒ ܐܝܬ ܠܗ ܚܘܟܡܐ، ܐܝܬ ܠܘܟܘܢ ܚܘܟܡܐ، ܡܘܚܒ̈ܝ. ܡܨܝܬܘܢ ܢܓܘܝܬܘܢ ܒܝܕ ܐܗܐ ܕܫܡܢ ܐܝܡܢ ܕܩܪܒܘܢܐ ܝܠܗ ܥܠܘܟܘܢ، ܥܠ ܝܠܘܟܘܢ، ܓܘ ܒܝܬܘܬܘܟܘܢ. ܦܠܝܛ ܠܗ ܡܢܗ، ܦܝܫ ܠܗ ܚܕ ܚܢܡ معمولي. ܚܪܬܐ ܩܪܝܬܐ ܠܐ ܗܘܝ ܠܗ ܩܐ ܒܝܬܗ. ܡܘ ܥܒܕ ܠܗܘܢ؟ ܚܫ ܠܗܘܢ ܫܟܝ ܠܗܘܢ. ܐܢܝ ܡܚܪܘܒܐ ܝܢܐ، ܐܢܝ ܒܐܬܝܐ ܝܢܐ ܒܝܘܠܦܢ̈ܐ ܚܕܬ̈ܐ، ܐܚܢܢ ܪ̈ܗܘܡܝܐ ܝܘܚ، ܕܐܟܝ ܗܘܝܐ؟ ܕܒܝܩܐ ܠܗܘܢ ܡܣܟܢ̈ܐ، ܦܘܠܘܣ ܘܫܝܠܐ، ܡܟܪܘܙܐ ܗܡܙܡܢ ܕܐܠܗܐ. ܕܒܝܩܐ ܠܗܘܢ، ܡܚܐ ܠܗܘܢ، ܥܓܙܐ ܠܗܘܢ، ܦܪܦܣܐ ܠܗܘܢ ܓܘ ܕܘܣܚ. ܐܡܪܐ ܐܣܝܪܐ ܠܗܘܢ، ܐܘܦ ܐܣܝܪܬܐ ܐܣܝܪܐ ܠܗܘܢ. ܘܕܪܝܐ ܠܗܘܢ ܓܘ ܚܕܐ ܕܘܟܬܐ ܚܫܟܢܬܐ. ܚܙܝܡܘܢ، ܓܘ ܚܕܐ ܕܘܟܬܐ، ܓܘ ܚܫܟܐ ܕܪܝܐ ܠܗܘܢ. ܠܐ ܝܢܐ ܒܝܕܥܝܐ ܩܕ ܗܡܢܢ̈ܐ ܐܘܦ ܓܘ ܚܫܟܐ ܗܘܝ، ܒܗܪܐ ܕܡܫܝܚܐ ܬܡܐ ܝܠܗ. ܡܐܝܟܐ؟ ܣܒܒ ܫܘܪܐ ܠܗܘܢ ܨܠܘܝܐ ܨܠܘܬܐ، ܫܘܪܐ ܠܗܘܢ ܫܒܘܚܐ ܠܐܠܗܐ، ܓܘ ܕܗܝ ܫܒܚܬܐ ܘܦܪܦܠܬܐ ܒܡܪܝܐ، ܐܡܪܐ ܡܘ ܝܠܗ؟ ܗܘܐ ܠܗ ܪܘܕܢܐ ܓܘܪܐ، ܬܪ̈ܥܢܐ ܦܝܫ ܠܗܘܢ ܦܬܝܚܐ، ܒܢܘܢ̈ܐ ܕܐܠܗܐ، ܐܦܢ ܓܘ ܚܫܟܐ ܐܝܢܐ ܒܗܪܐ ܕܡܫܝܚܐ ܬܡܐ ܝܗܘܐ. ܐܝܢܐ ܐܢܝ ܕܝܗܘܘ ܩܡ ܬܪܥܐ، ܐܢܝ ܐܝܬ ܗܘܐ ܠܗܘܢ ܫܪܝܬܐ ܓܘ ܒܗܪܐ ܝܗܘܐ، ܐܝܢܐ ܡܘ ܬܠܝܩ ܠܗ ܠܗ ܡܘܕܝ، ܬܪ̈ܥܢܐ ܦܝܫ ܠܗܘܢ ܦܬܝܚܐ، ܐܕܝܐ ܒܬ ܦܠܛܝ ܡܢ ܕܘܣܚ. ܦܘܠܘܣ ܫܠܝܚܐ ܩܪܐ ܠܗ: ܠܐ ܥܒܕܝܬܘܢ ܚܘܙܕܓܐ ܠܓܢܘܟܘܢ، ܠܐܟܐ ܝܘܚ. ܐܡܪܐ ܡܘ ܝܠܗ؟ ܫܩܠ ܠܗ ܫܪܝܐ. ܫܩܠ ܠܗ ܫܪܝܐ. ܓܘܪ ܗܘ ܕܘܟܣ ܐܢ ܢܛܘܪ̈ܐ. ܫܩܠ ܠܗ ܫܪܝܐ ܘܥܒܪܗ. ܩܕ ܐܡܝܪܗ ܦܘܠܘܣ: ܠܐ ܬܚܡܢܬ، ܠܐ ܬܚܡܢܬ، ܐܚܢܢ ܠܐܟܐ ܝܘܚ. ܚܙܝܡܘܢ، ܐܢܝ ܓܘ ܒܗܪܐ ܘܐܢܝ ܓܘ ܚܫܟܐ. ܐܝܢܐ ܐܦܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܓܘ ܚܫܟܐ ܨܠܘܝܐ ܨܠܘܬܐ، ܡܫܝܚܐ ܬܡܐ ܝܠܗ، ܠܐ ܫܒܩ ܠܗܘܢ. ܐܝܢܐ ܐܢܝ ܐܝܬ ܗܘܐ ܠܗܘܢ ܒܗܪܐ، ܢܦܠ ܠܗ ܩܡ ܐܩܠ ܕܦܘܠܘܣ. ܡܘ ܥܒܕܢ؟ ܩܕ ܦܪܩܢ. ܗܡܢ ܒܡܪܢ ܝܫܘܥ ܡܫܝܚܐ، ܒܬ ܦܪܩܬ ܐܢܬ ܘܐܢܫ̈ܐ ܕܒܝܬܘܟ، ܘܒܬ ܚܕܪܬ ܟܠܗ ܫܢ̈ܐ ܕܚܝܘܟ ܓܘ ܒܗܪܐ ܐܢܬ ܘܐܢܫ̈ܐ ܕܒܝܬܘܟ. ܗܡܘܢܐ ܝܘܢ ܐܢܬ ܓܘ ܒܗܪܐ ܝܘܬ، ܐܢܫ̈ܐ ܕܒܝܬܘܟ ܓܘ ܒܗܪܐ ܝܢܐ، ܡܪܝܐ ܒܬ ܒܪܟ ܠܘܟ. ܚܝܠܐ ܕܐܠܗܐ ܐܘܦ ܓܘ ܚܫܟܐ ܒܗܪܘܢܐ ܝܠܗ. ܐܡܪܐ ܝܠܗ ܓܘ 2 ܦܛܪܘܣ 2:9: ܟܐ ܝܕܥ ܡܪܝܐ ܕܦܪܩ ܡܢ ܓܘܪܒܐ ܩܐ ܕܐܢܝ ܕܙܕܥܝ ܡܢܗ. ܢܦܠ ܠܗܘܢ ܓܘ ܓܘܪܒܐ، ܒܥܝ ܡܚܝ ܗܘܘ ܠܗܘܢ، ܦܪܦܣܝ ܗܘܘ ܠܗܘܢ، ܐܝܢܐ ܡܪܝܐ ܩܡ ܦܪܩ ܠܗܘܢ. ܠܒܠܝ ܝܠܗ ܐܫܥܝܐ 41:10 ܐܡܪܐ ܝܠܗ: ܠܐ ܙܕܥܬ، ܐܢܐ ܥܡܘܟ ܝܘܢ. ܠܐ ܙܕܥܬ ܡܘܚܒ̈ܝ، ܟܬܘܢܝܬ̈ܐ ܒܐܬܝܐ ܝܢܐ، ܡܪ̈ܥܐ ܒܐܬܝܐ ܝܢܐ، ܠܐ ܙܕܥܬ، ܐܢܐ ܥܡܘܟ ܝܘܢ. ܠܐ ܚܝܪܬ ܒܘܬ ܗܝܪܬܐ، ܣܒܒ ܐܢܐ ܝܘܢ ܡܪܝܐ ܐܠܗܘܟ. ܒܬ ܚܝܠܢܢܘܟ، ܒܬ ܣܢܕܢܘܟ، ܡܢ ܝܡܝܢܐ ܕܙܕܝܩܘܬܝ ܒܬ ܙܪܒܢܢܘܟ. ܚܙܝܡܘܢ ܟܡܐ ܗܝܒܝ ܒܪܝܟܬܐ ܐܠܗܐ ܝܗܒܢ ܝܠܗ. ܐܢ ܗܙܘܪܐ ܕܡܪܝܐ ܠܐܟܐ ܝܠܗ، ܗܡܘܢܐ ܝܘܢ ܝܠܗ ܗܡܫܐ ܒܗܪܐ ܕܡܫܝܚܐ ܠܐܟܐ ܒܬ ܗܘܐ. ܐܢ ܗܘܝ ܐܠܦ̈ܐ ܕܓܢܬ̈ܐ ܓܘ ܥܕܬܐ، ܐܢ ܗܙܘܪܐ ܕܡܪܝܐ ܠܝܬ ܓܘܗ، ܗܝ ܥܕܬܐ ܓܘ ܚܫܟܐ ܒܚܝܐ ܝܠܗ. ܠܐ ܓܫܩܝܬܘܢ ܟܡܐ ܝܘܚ، ܟܡܐ ܥܕܢܐ ܝܘܚ، ܚܕܟܐ ܝܘܚ، ܠܐ، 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 ܠܐ. ܐܠܗܐ ܠܐ ܝܠܗ ܓܫܘܩܐ ܠܟܡܐ ܐܝܬ ܓܘ ܒܝܬܐ ܕܐܠܗܐ. ܐܠܗܐ ܓܫܘܩܐ ܝܠܗ ܠܠܒܘ̈ܬܐ ܕܐܢܝ ܕܒܓܡܥܐ ܝܢܐ ܓܘ ܒܝܬܐ ܕܐܠܗܐ. ܐܢ ܠܒܘ̈ܬܢ ܦܬܝܚܐ ܝܢܐ، ܡܠܝܐ ܝܢܐ ܡܢ ܪܘܚܐ ܕܐܠܗܐ، ܓܘ ܗܙܘܪܐ ܕܡܪܝܐ ܒܚܝܐ ܝܘܚ، ܨܠܘܝܐ ܝܘܚ، ܦܪܦܘܠܐ ܝܘܚ، ܒܛܠܒܐ ܝܘܚ، ܗܘ ܟܐ ܡܣܡܝܐ ܐܢܫ̈ܐ، ܠܐ ܐܚܢܢ. ܐܡܝܢ. ܗܘ ܕܚܕܪ ܓܘ ܒܗܪܐ ܕܡܫܝܚܐ ܠܐ ܬܚܡܢ ܓܘ ܚܫܟܐ. ܛܪܕܬܐ ܕܙܒܢܐ ܥܓܙܬܐ ܒܬ ܗܘܝܐ. ܡܪ̈ܥܐ ܒܬ ܐܬܝ، ܐܘܠܨܢ̈ܐ ܒܬ ܐܬܝ. ܡܬܝ ܠܗ ܗܘܝܘܟ ܥܠ ܕܗܘ ܒܗܪܐ، ܗܘ ܒܬ ܥܒܕ ܠܗ ܠܝܠܐ ܝܘܡܐ. ܐܘܠܨܢ̈ܐ ܪܒܐ ܝܢܐ، ܐܝܢܐ ܡܢ ܟܠ ܒܬ ܦܪܩ ܠܢ، ܠܐ ܬܚܡܢܝܬܘܢ. ܗܘܝܡܘܢ ܗܫܝܪ، ܪ̈ܝܫܐ، ܟܟ̈ܐ ܠܒܝܫ̈ܐ، ܕܠܐ ܥܠܕܝ ܠܘܟܘܢ ܕܫܡܢ ܒܬ ܐܬܐ ܥܘܢ، ܒܬ ܐܬܐ ܡܙܕܥ ܠܘܟ. ܠܐ ܬܚܡܢܬ. ܐܡܪܐ ܝܠܗ ܓܘ 2 ܦܛܪܘܣ ܒܚܫܒܢ 5:8، ܒܐܡܪܐ ܝܠܗ ܒܬ ܐܬܐ ܡܐܟ ܐܪܝܐ ܓܪܓܡܢܐ، ܗܘ ܕܫܡܢ ܣܛܢܐ ܩܕ ܡܙܕܥ ܠܘܟ، ܩܕ ܪܚܩܬ ܡܢ ܡܪܢ. ܠܐ ܬܚܡܢܬ. ܓܘ 5:5 ܓܠܝܢܐ ܡܘ ܒܐܡܪܐ ܝܠܗ؟ ܒܐܡܪܐ ܝܠܗ ܐܝܬܠܢ ܐܪܝܐ، ܡܫܝܚܐ ܥܡܘܟ ܝܠܗ، ܐܝܬܠܢ ܐܪܝܐ ܡܢ ܐܘܓܚ ܕܝܗܘܕܐ. ܣܒܒ ܝܘܚܢܢ 4:4، 1 ܝܘܚܢܢ ܒܐܡܪܐ ܗܘ ܕܓܘܘܟ ܒܘܫ ܓܘܪܐ ܝܠܗ ܡܢ ܕܗܘ ܕܝܠܗ ܓܘ ܥܠܡܐ. ܗܘ ܓܠܝܒܐ ܝܠܗ، ܐܘܦ ܐܢܬ ܒܬ ܓܠܒܬ. ܓܠܝܒܘܬܐ ܠܐ ܝܠܗ ܕܝܢ، ܓܠܝܒܘܬܐ ܕܗܘ ܝܠܗ. ܘܐܚܢܢ ܒܕܗܘ ܓܠܒܢ̈ܐ ܝܘܚ. ܚܕ ܝܘܡܐ ܟܠܢ ܓܘ ܚܫܟܐ ܒܚܝܐ ܝܘܚ ܗܘܐ، ܩܕܡܝܬܐ ܐܢܐ، ܡܐܟ ܫܐܘܠ، ܗܠ ܬܦܝܩ ܠܗ ܡܪܢ ܒܐܘܪܚܐ ܕܕܪܡܣܘ، ܩܠܦܐ ܘܚܫܟܐ ܢܦܠ ܠܗܘܢ ܡܢ ܥܝܢ̈ܐ، ܫܘܪܐ ܠܗ ܒܚܙܝܐ ܒܗܪܐ ܕܡܫܝܚܐ. ܫܘܚܠܦ ܠܗ ܡܢ ܫܐܘܠ ܗܘܐ ܠܗ ܦܘܠܘܣ، ܫܘܪܐ ܠܗ ܡܟܪܘܙܐ. ܗܡܘܢܐ ܝܘܢ ܟܠܢ ܚܕ ܝܘܡܐ ܓܘ ܚܫܟܐ ܝܘܚ ܗܘܐ، ܐܝܢܐ ܐܕܝܘܡ ܝܘܡܐ ܟܠܘܟܘܢ ܡܟܪܙܢ̈ܐ ܝܬܘܢ. ܠܐ ܝܠܗ ܐܚܟܝ ܩܫܐ ܡܟܪܙܢܐ. ܟܠܘܟܘܢ ܐܝܬܠܘܟܘܢ ܚܕ ܡܫܚܬܐ، ܚܕ ܚܠܥܬ ܐܠܗܐ ܝܗܒܐ ܝܠܗ ܩܕ ܟܠ ܚܕ ܒܚܕ ܡܢܘܟܘܢ ܡܦܠܚܘܢ ܠܗ ܩܐ ܚܩܪܐ ܕܡܫܝܚܐ. ܠܐ ܝܠܗ ܚܫ ܠܗ ܒܗܪܐ ܕܡܫܝܚܐ ܙܪܩ ܠܗ ܥܠܘܗ ܥܠ ܫܐܘܠ. ܐܢܫ̈ܐ ܥܘܓܒ ܠܗܘܢ، ܐܗܐ ܩܛܘܠܐ ܕܟܪܣܛܝܢ̈ܐ ܗܘܐ ܠܗ ܡܟܪܙܢܐ. ܗܪ ܬܢܝ ܩܐ ܕܝܘܟܘܢ ܗܕܟܐ، ܠܐ ܐܚܢܢ ܒܝܕܥܝܐ ܝܘܚ ܐܚܬܘܢ ܟܐ ܐܙܠܚ ܗܘܐ ܕܘܟܢ̈ܐ ܠܐ ܨܦܝܝ، ܚܛܝܬܐ ܘܡܘܕܠܐ، ܡܘ ܗܘܐ ܠܗ ܩܬܘܟ؟ ܡܘ ܗܘܐ ܠܗ؟ ܗܘ ܫܘܚܠܦܐ ܠܐ ܝܘܬ ܒܐܬܝܐ ܡܢܢ. ܠܐ ܝܢܐ ܒܝܕܥܝܐ ܡܘ ܩܘܒܠܐ ܝܘܚ. ܗܠܠܘܝܐ. ܗܘ ܕܓܘܢ ܒܘܫ ܓܘܪܐ ܝܠܗ ܡܢ ܕܗܘ ܕܝܠܗ ܓܘ ܥܠܡܐ. ܐܗܐ ܣܦܪ ܒܥܝ ܩܛܠܝ ܗܘܘ ܠܗ، ܒܠܘܟܘܢ ܝܠܗ ܡܘ ܥܒܕ ܠܗܘܢ ܫܐܘܠ، ܟܡܒܠܝ ܠܗ ܒܚܕ ܩܠܬܐ ܝܗܘܐ ܡܘܕܝ ܝܗܘܐ، ܙܡܒܝܠ، ܩܕ ܦܪܩܝ ܠܗ ܡܢ ܕܫܡܢ، ܕܗܘ corners ܕܠܝܠܐ. ܐܝܡܢ ܢܦܠܐ ܝܘܚ ܓܘ ܚܕ ܓܘܪܒܐ، ܝܢ ܦܝܫܬܐ ܕܠܒܐ، ܐܝܐ ܩܐ family ܝܠܗ، ܝܢ ܓܘ ܒܝܬܘܟ، ܝܢ ܓܘ family، ܓܘܪܐ ܒܟܬܐ، ܡܟܘܡܐ ܕܝܠܗ. ܗܘ ܝܘܡܐ ܒܪܝܚܐ ܝܠܗ، ܠܐ ܝܠܗ؟ ܟܪܒܐ ܗܘܝܐ ܝܠܗ، ܚܫܐ ܗܘܝܐ ܝܠܗ ܓܘ ܒܝܬܐ، ܦܠܫܐ ܗܘܝܐ ܝܠܗ. ܝܘܡܐ ܒܟܪܝܐ ܝܠܗ ܘܠܝܠܐ ܒܪܝܚܐ ܝܠܗ. ܐܝܡܢ ܟܪܝܒܐ ܝܘܬ ܡܢ ܚܕ ܢܝܡܘܟ، ܠܐ ܝܠܗ ܚܫܟܢܐ ܗܘܝܐ ܝܠܗ. ܠܝܬ ܗܡܘܢܐ ܐܝܡܢ ܒܬ ܐܬܐ ܝܘܡܐ ܩܕ ܥܪܩܬ. ܟܡܐ ܕܠܝܠܐ ܗܘܐ ܝܪܝܟܐ ܘܥܓܙܢܐ. ܚܕ ܓܗܐ ܐܢܐ، ܚܕ ܢܝܡܝ ܐܣܝܐ، ܕܚܘܫ ܚܕ ܓܗܐ ܦܠܘܛ، ܗܪ ܦܬܐ ܓܘ ܦܬܐ ܟܠܗ ܝܘܡܐ. ܒܣ ܩܕ ܐܝܐ ܒܥܝܐ ܦܬܚܐ music. ܒܥܝܐ ܫܒܚܐ ܠܐܠܗܐ، ܒܥܝܐ ܙܡܪܐ، ܒܥܝܐ ܪܩܕܐ، ܐܢܐ ܬܫܒܘܚܝܬ̈ܐ، ܪܒܝ ܡܚܒܐ ܩܠܐ ܪܡܐ، ܐܢܐ ܣܩܕܢ ܡܢ ܩܠܐ ܪܡܐ. ܐܢܐ ܒܥܝܢ ܚܕ ܩܠܐ ܟܘܦܐ ܢܝܚܐ. ܗܡܫܐ ܟܐ ܡܟܦ ܠܗ، ܡܟܦ ܠܗ. ܕܦܠܘܛ ܚܘܫ ܚܕ ܕܘܟܬܐ. ܐܝ ܟܐ ܐܙܠ. ܐܗܐ ܟܘܪܘܢܐ ܩܡ ܒܫܒܩܐ ܝܠܗ ܦܠܛܚ ܓܘ ܒܬܘ̈ܬܢ. ܗܡܘܢܐ ܝܘܢ ܗܘܝܬܐ ܝܠܗ ܒܚܕܟܡܐ ܡܢܘܟܘܢ، ممكن ܠܐ ܒܟܠܘܟܘܢ، ܝܢ ܒܚܕܟܡܐ ܡܢܘܟܘܢ. ܐܡܝܢ. ܟܡܐ ܕܠܝܠܐ ܗܘܐ ܝܪܝܟܐ ܘܥܓܙܢܐ ܠܦܬܐ ܕܐܪܥܐ، ܡܘܚܒ̈ܝ، ܗܡܢܢ̈ܐ ܐܝܬܠܗܘܢ ܫܠܡܐ، ܐܝܬܠܗܘܢ ܗܝܒܝ، ܬܡܐ ܠܐ ܗܘܐ ܠܝܠܐ. ܣܒܒ ܟܘܟܒܐ ܕܡܘܪܝܫܐ ܩܘܪܒܢܬܐ ܝܠܗ ܐܬܝܬܗ، ܘܐܝܡܢ ܕܐܬܐ ܒܬ ܠܒܠ ܠܢ ܓܘ ܕܗܝ ܕܘܟܬܐ ܕܠܐ ܗܘܐ ܠܝܠܐ. ܚܡܘܠܘܢ ܓܘܪܒܘܟܘܢ. 2 ܩܘܪ̈ܢܬܝܐ 4:16، ܒܐܡܪܐ ܝܠܗ: ܠܐ ܣܩܕܚ، ܐܦܢ ܗܘ ܒܪܢܫܐ ܒܪܝܐ ܒܚܪܒܐ ܝܠܗ، ܐܠܐ ܗܘ ܕܝܠܗ ܓܘܝܐ. ܗܘ ܒܪܢܫܐ ܒܚܪܒܐ ܝܠܗ، ܒܬ ܐܙܠ، ܐܝܢܐ ܗܘ ܕܝܠܗ ܓܘܝܐ ܦܝܫܐ ܝܠܗ ܚܘܕܬܐ ܝܘܡܐ ܠܝܘܡܐ. ܣܒܒ ܐܘܠܨܢܢ ܩܠܘܠܐ ܝܠܗ، ܒܛܪܦܬܐ ܕܥܝܢ̈ܐ، ܚܩܪܐ ܓܘܪܐ ܕܠܐ ܩܝܣ ܠܥܠܡ ܗܘܕܪܐ ܝܠܗ ܩܬܢ. ܠܐ ܝܘܚ ܓܫܘܩܐ ܡܢܕܝܢ̈ܐ ܕܦܝܫܝ ܚܙܝܐ، ܐܠܐ ܡܢܕܝܢ̈ܐ ܕܡܘܕܝ؟ ܐܢܝ ܕܠܐ ܦܝܫܝ ܚܙܝܐ. ܣܒܒ ܐܢܝ ܕܦܝܫܝ ܚܙܝܐ ܙܒܢܢܝ̈ܐ ܝܢܐ، ܐܝܢܐ ܐܢܝ ܕܠܐ ܦܝܫܝ ܚܙܝܐ ܠܥܠܡ ܝܢܐ. ܥܠ ܕܐܢܝ ܗܘܝܐ ܗܝܒܝܢ. ܩܘܪܒܢܬܐ ܝܠܗ ܐܬܝܬܗ، ܠܐ ܬܚܡܢܝܬܘܢ. ܡܪܢ ܒܐܡܪܐ ܝܠܗ ܒܝܘܡܢ̈ܐ ܐܚܪ̈ܝܐ، ܦܠܫ̈ܐ، ܪ̈ܘܕܢܐ، ܪܒܐ ܡܢܕܝܢ̈ܐ ܒܬ ܩܘܡܝ ܒܚܙܝܐ ܝܬܘܢ. ܡܪܡܘܢ ܪܫܘܟܘܢ. ܡܪܡܘܢ ܪܫܘܟܘܢ، ܗܐ ܦܪܘܩܘܟܘܢ ܒܐܬܝܐ ܝܠܗ، ܬܡܐ ܒܬ ܚܝܝܬܘܢ ܓܘ ܒܗܪܐ ܕܡܫܝܚܐ. ܓܘ ܟܬܒܐ ܬܫܒܘܚܬܐ، ܬܫܒܘܚܝܬ̈ܐ ܒܩܪܝܐ ܝܘܢ ܗܘܐ. ܒܐܡܪܐ ܝܠܗ: ܩܘ ܝܐ ܡܘܚܒܬܝ ܫܦܝܪܬܐ، ܬܥܠ ܟܣܠܝ. ܣܒܒ ܡܘܕܝ؟ ܐܡܪܐ ܣܒܒ ܣܬܘܐ ܚܫܠܗ، ܡܛܪܐ ܟܠܝܠܗ، ܘܪ̈ܕܐ ܦܟܚܠܗܘܢ، ܣܦܪ̈ܐ ܫܘܪܐ ܠܗܘܢ ܒܙܡܪܐ. ܥܕܢܐ ܡܛܝܠܗ، ܬܥܠ ܟܣܠܝ ܡܘܚܒܬܝ، ܒܩܪܝܟ ܝܘܢ. ܡܘܕܝ ܝܠܗ ܡܥܢܝܐ ܕܐܝܐ؟ ܐܡܪܐ ܝܠܗ ܡܫܝܚܐ، ܐܡܪܐ ܝܠܗ ܩܐ ܥܕܬܐ: ܬܐ ܡܘܚܒܬܝ ܫܦܝܪܬܐ، ܚܬܢܐ ܒܣܦܪܐ ܝܠܗ، ܥܕܢܐ ܡܛܝܠܗ. ܓܘ ܕܘܢܝܐ ܚܫܟܐ ܝܠܗ، ܠܝܠܐ ܝܠܗ، ܗܙܪ ܝܬܘܢ، ܚܬܢܐ ܒܣܦܪܐ ܝܠܗ. ܕܩܒܠ ܠܗ ܟܠܘ، ܩܕ ܐܙܠܚ ܠܕܗܝ ܕܘܟܬܐ ܕܗܘܕܪܗ ܠܗ ܩܬܢ، ܬܡܐ ܒܬ ܗܘܐ honeymoon ܓܘ ܫܡܝܐ. Honeymoon ܒܝܕܥܝܐ ܝܬܘܢ ܡܘ ܝܠܗ؟ ܠܐ ܐܙܠܚ ܗܘܝ honeymoon ܝܢ ܚܕܐ ܕܘܟܬܐ ܩܐ ܒܘܣܡܐ. Honeymoon ܕܝܢ ܓܘ ܫܡܝܐ ܬܡܐ ܒܣܝܡܬܐ ܝܠܗ. ܠܐܟܐ honeymoon ܒܬ ܐܙܠܝ ܩܐ ܚܕ ܫܒܬܐ ܒܣܝܡܐ، ܒܬ ܐܬܝ ܡܘܕܝ ܚܪܬܐ، ܒܬܪ ܬܪܝ ܫܒ̈ܐ ܒܕܪܝ ܒܫܪܝ ܦܠܫܐ. ܐܝܢܐ ܐܚܢܢ ܬܡܐ ܐܠܗܐ ܕܠܐ ܥܒܕ، ܐܝܡܢ. ܐܝܢܐ ܐܚܢܢ ܬܡܐ ܟܠ ܝܘܡ ܓܘ honeymoon ܒܬ ܗܘܚ. ܐܝܡܢ. ܒܥܝܬܘܢ ܓܘ ܕܗܝ honeymoon ܚܝܝܬܘܢ ܝܢ ܓܘ ܕܐܗܐ جهنم؟ ܓܠܝܢܐ 21:4 ܒܐܡܪܐ ܝܠܗ: ܬܡܐ ܒܬ ܡܫܐ ܕܐܟܝ ܕܩܪܐ ܠܢ، ܟܠ ܕܡܥܬܐ ܡܢ ܥܝܢܘܟܘܢ، ܡܘܬܐ ܠܐ ܗܘܐ ܘܠܐ ܬܥܙܝ ܘܠܐ ܡܩܘܚܬܐ ܐܘܦ ܕܪܕܐ ܠܐ ܗܘܐ، ܣܒܒ ܫܘܠܢ̈ܐ ܩܕܡܝ̈ܐ ܥܒܪܘܢ. ܗܘ ܕܝܠܗ ܝܬܝܒܐ ܥܠ ܬܪܘܢܘܣ ܥܒܕ ܠܗ ܟܠ ܡܢܕܝ ܚܕܬܐ. ܟܬܒ ܝܘܚܢܢ ܒܐܡܪܐ ܝܠܗ ܐܢܐ ܗܡܙܡܢ̈ܐ ܫܪܝܪ̈ܐ ܝܢܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܣܝܒܘܬܐ ܠܐ ܗܘܝܐ ܬܡܐ. ܕܐܟܝ ܒܚܙܝܐ ܝܬܘܢ ܟܡܐ ܥܓܘܙ̈ܐ ܝܘܚ ܓܘ ܕܐܗܐ ܣܝܒܘܬܐ. ܚܫ ܠܗ ܒܬܪܗ، ܒܬ ܐܬܐ ܒܚܪܒ ܦܦܐ. ܒܬ ܚܙܚ ܠܗ ܓܢܢ ܓܘ ܕܗܘ ܒܗܪܐ ܕܡܫܝܚܐ، ܣܒܒ ܟܠܗ ܩܕܝܫ̈ܐ ܒܕܗܝ ܕܘܟܐ ܕܠܝܠܐ ܠܐ ܗܘܐ ܘܠܐ ܬܚܡܢܚ ܐܝܡܢ ܒܙܪܩܐ ܫܡܫܐ، ܐܝܡܢ ܒܬ ܗܘܝܐ ܩܕܡܬܐ ܩܕ ܩܝܡܚ ܡܢ ܫܢܬܐ ܘܚܙܚ ܒܗܪܐ ܕܝܘܡܐ. ܓܘ ܓܠܝܢܐ ܐܚܪܝܐ 21، 23 ܩܪܐ ܠܢ ܐܘܐ، ܒܐܡܪܐ ܒܬ ܐܣܩܝܬܘܢ ܠܕܗܝ ܡܕܝܢܬܐ ܕܠܝܬ ܠܗ ܡܘܕܝ؟ ܣܢܝܩܘܬܐ ܕܫܡܫܐ ܘܠܐ ܠܣܗܪܐ. ܩܪܝܐ ܠܢ. ܩܕ ܝܗܒܝ ܒܗܪܐ ܓܘܗ، ܣܒܒ ܬܫܒܘܚܬܐ ܕܐܠܗܐ ܒܗܪܢܐ ܥܠܗ، ܘܫܪܓܗ ܝܠܗ ܦܐܪܐ ܕܐܠܗܐ. ܒܬ ܚܕܪܝ ܛܝܦ̈ܐ ܓܘ ܒܗܪܐ ܘܕܪ̈ܘܙܐ ܠܐ ܦܝܫܝ ܕܒܝܪ̈ܐ. ܐܝܢܐ ܒܘܩܪܐ ܐܚܪܝܐ ܐܝܬ ܠܝ، ܐܝܟܐ ܒܥܝܬ ܡܥܒܪܬ ܠܗ ܐܒܕܘܬܐ؟ ܓܘ ܠܝܠܐ ܚܫܟܢܐ ܝܢ ܓܘ ܒܗܪܐ ܕܡܫܝܚܐ ܥܡ ܡܪܢ؟ ܐܝܟܐ ܒܥܝܬ ܡܥܒܪܬ ܠܗ ܐܒܕܘܬܐ؟ ܟܝܦܘܟ ܝܠܗ؟ ܬܪܝ ܕܘܟܢ̈ܐ ܐܝܬ ܡܢ ܒܬܪ ܡܘܬܐ. ܬܪܝ ܕܘܟܢ̈ܐ ܐܝܬ ܡܢ ܒܬܪ ܡܘܬܐ. ܓܘ ܒܗܪܐ ܕܡܫܝܚܐ ܝܢ ܓܘ ܚܫܟܐ ܐܒܕܝܢܝܐ. ܐܕܝܘܡ ܝܠܗ ܝܘܡܐ، ܒܪܥܫܐ ܝܘܬ ܒܓܢܘܟ، ܪܚܩܐ ܟܠܝܐ ܝܘܬ ܡܢ ܐܠܗܐ، ܝܢ ܠܐ ܝܠܗ ܡܩܒܝܠܐ ܝܘܬ ܦܘܪܩܢܐ، ܝܢ ܢܦܝܠܐ ܝܘܬ ܓܘ ܚܕܟܡܐ ܓܘܪ̈ܒܐ، ܝܢ ܕܝܪܐ ܝܘܬ ܚܕܟܐ ܠܒܬܪܐ، ܝܢ ܟܬܘܢܝܬܐ ܒܐܬܝܐ ܝܠܗ، ܐܕܝܘܡ ܝܠܗ ܝܘܡܐ. ܛܠܘܒ. ܠܐ ܡܩܫ ܠܗ ܠܒܘܟ، ܡܫܝܚܐ ܬܩܬܘܩܐ ܝܠܗ ܠܬܪܥܐ ܕܠܒܘܟ، ܠܐ ܡܥܒܪܬ ܠܗ ܐܗܐ ܦܪܣܬ. ܛܠܘܒ ܦܘܚܠܐ، ممكن ܠܐ ܐܬܝܐ ܚܕ ܥܕܢܐ ܐܚܪܬܐ، ܚܕ ܓܗܐ ܐܚܪܬܐ. ܡܟܦܚ ܪܫܢ. ܦܬܘܚ ܠܗ ܠܒܘܟ ܩܐ ܡܪܢ. ܦܪܝܩܐ ܝܘܚ، ܗܐ ܡܪܝܐ، ܩܘܒܠܘܟ ܝܘܚ، ܒܪܝܬܐ ܚܕܬܐ ܝܘܚ. ܐܝܢܐ ܓܘܪ̈ܒܐ ܗܪ ܒܐܬܝܐ ܝܠܗ، ܬܚܡܢܝܬ̈ܐ ܒܐܬܝܐ ܝܠܗ، ܚܘܫܒ̈ܐ ܒܐܬܝܐ ܝܢܐ، ܥܓܙܝܬ̈ܐ ܒܐܬܝܐ ܝܢܐ، ܡܪ̈ܥܐ ܒܐܬܝܐ ܝܢܐ. ܚܕ ܚܕ ܓܗܐ ܫܟܫܘܟܐ ܝܘܚ ܝܐ ܡܪܝܐ، ܗܝܪܢ. ܦܬܘܚ ܠܗ ܠܒܘܟ ܡܢ ܡܪܢ ܩܕ ܫܪܐ ܡܢܕܪܫ ܓܘ ܠܒܘܟ، ܚܠܠ ܠܘܟ ܒܕܗܘ ܕܡܐ ܘܝܗܒ ܠܘܟ ܚܝ̈ܐ. ܡܘܚܒ̈ܝ، ܐܗܐ ܗܡܙܡܢ ܠܐ ܝܠܗ ܕܚܕ ܒܪܢܫܐ، ܕܐܠܗܐ ܝܠܗ. ܐܢ ܒܥܝܬ ܚܝܬ ܓܘ ܒܗܪܐ ܐܒܕܝܢܝܐ ܕܡܫܝܚܐ، ܗܙܪ ܝܠܗ ܝܘܡܐܝܬ ܚܠܠ ܠܘܟ، ܬܡܙ ܠܘܟ. ܝܘܡܐܝܬ ܒܥܝܢ ܗܘܢ ܕܟܝܐ ܩܡܘܟ، ܒܥܝܢ ܟܠܢ ܩܡܘܟ ܚܕܝܐ ܡܪܝܐ. ܣܒܒ ܗܘ ܝܘܡܐ ܒܬ ܡܬܒܬ ܬܓܐ، ܒܬ ܦܪܥܬ ܟܠ ܚܕ ܐܝܟ ܦܘܠܚܢܐ ܐܠܗܝ. ܨܠܝ، ܛܠܘܒ ܡܢ ܡܪܢ. ܒܩܠܐ ܪܡܐ ܡܨܬ ܬܢܝܬ: ܬܐ ܫܪܝ ܓܘ ܕܐܗܐ ܠܒܝ، ܦܚܠ ܠܝ، ܚܠܠ ܠܝ. ܒܬ ܐܙܠܢ ܒܗܪܘܟ ܟܠܗ ܝܘܡܢ̈ܐ ܕܚܝ̈ܝ. ܒܥܝܢ ܡܥܒܪܢ ܐܒܕܘܬܐ ܥܡܘܟ ܓܘ ܦܪܕܝܣܐ ܕܐܠܗܐ. ܩܐ ܟܠ ܕܗܡܢ ܒܝܘܟ ܒܬ ܗܘܐ ܬܡܐ، ܒܬ ܚܕܐ ܒܝܘܟ، ܒܬ ܚܕܬ ܒܝܗ. ܐܝܢܐ ܗܝ ܦܪܣܬ ܕܠܐܟܐ ܝܠܗ ܠܐ ܡܥܒܪܗ ܡܢܘܟ ܡܘܚܒ̈ܝ. ܘܐܝܡܢ ܡܫܢܬ ܒܬ ܐܙܠܬ ܚܝܬ ܥܡ ܟܠܗ ܩܕܝܫ̈ܐ ܓܘ ܒܗܪܐ ܡܪܢ ܝܫܘܥ ܡܫܝܚܐ ܕܠܐ ܬܝܡ ܠܥܠܡ. ܐܡܝܢ. ܟܕ ܐܝܬܠܟ ܚܕ ܪܡܫܐ